ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ. ܕܪܫܢ ܕܐܕܝܘܡ ܝܠܗ ܩܪܝܢܐ ܕܣܕܪܐ ܪܒܝܥܝܐ. ܝܠܗ ܕܪܫܐ ܕ20، ܡܪܬܝܢܘܬܐ ܕܠܘܐ ܕܒܢܝܐ. ܕܝܗ ܒܩܪܚ ܠܗ ܡܪܬܝܢܘܬܐ ܕܠܘܐ ܕܒܢܝܐ، ܒܩܪܚ ܠܗ ܘܡܫܡܥܚ ܠܗ ܗܕܝ ܗܕܝ. ܡܪܬܝܢܘܬܐ ܕܠܘܐ ܕܒܢܝܐ. ܒܢܝܐ اجتمع. ܐܝܐ ܘܘ ܠܐ ܩܪܝܐ، جمع ܝܠܗ. ܠܘܗܝܟܘܢ ܒܡܪܢ. ܗܕܐ ܓܪ ܟܐܢܐ. ܘܗܢܘ ܟܠܗ ܚܕ ܝܠܗ، ܐܝܐ ܗܐ ܐܡܪܢ ܗܘܠܗ ܒܛܠܬܐ، ܟܬܘܐ ܒܣ ܠܐ ܩܪܝܐ. ܘܗܢܘ ܦܘܩܕܢܐ ܩܕܡܝܐ، ܦܘܩܕܢܐ. ܡܫܡܥܚ ܠܗ ܚܛܬ ܝܕܥܚ ܠܗ ܐܝ ܦܘܩܕܢܐ. ܡܠܐ ܝܠܗ ܦܘܩܕܢܐ. ܦܘܩܕܢܐ ܝܠܗ ܐܟܐ ܦܘܩܕܢܐ. ܒܣ ܡܐ ܒܫܩܠܐ؟ ܒܫܩܠܐ ܩܠܐ ܕܓܡܠ. ܕܐܟܝ ܒܫܩܠܐ ܩܠܐ ܕܓܡܠ؟ ܐܝܡܢ ܕܚܙܐ ܠܢ، ܐܝܡܢ ܕܚܙܐ ܠܢ ܕܠܬ ܡܬܙܝܥܢܬܐ، ܡܬܙܝܥܢܬܐ، ܕܠܬ ܡܬܙܝܥܢܬܐ، ܡܬܙܝܥܢܬܐ، ܡܐ ܝܠܗ معناته ܡܬܙܝܥܢܬܐ؟ ܝܥܢܝ متحركة. ܬܘ ܙܘܥܐ ܒܪܫܐ ܕܝܗ، ܐܝ ܙܩܦܐ ܝܠܗ ܒܪܫܐ ܕܝܗ. ܐܝܡܢ ܕܚܙܐ ܠܢ ܕܠܬ ܡܬܙܝܥܢܬܐ ܡܩܕܡ ܡܢܗ ܕܝܗ ܐܬܝܐ ܩܘܦ، ܐܝ ܩܘܦ ܒܫܩܠܐ ܩܠܐ ܕܓܡܠ. ܐܘ ܒܬ ܐܡܪܚ ܐܝܡܢ ܕܚܙܐ ܠܢ ܩܘܦ ܡܢ ܒܬܪ ܡܢܗ ܕܝܗ ܝܠܗ ܕܠܬ ܡܬܙܝܥܢܬܐ، ܐܝ ܩܘܦ ܒܫܩܠܐ ܩܠܐ ܕܓܡܠ، ܠܐ ܦܝܫܐ ܓܡܠ، ܒܫܩܠܐ ܩܠܐ ܕܓܡܠ. ܐܝܡܢ ܕܚܙܐ ܠܢ ܕܠܬ ܡܬܙܝܥܢܬܐ ܡܩܕܡ ܡܢܗ ܕܝܗ ܐܬܝܐ ܩܘܦ ܒܫܩܠܐ ܩܠܐ ܕܓܡܠ، ܐܘ بالعكس ܕܐܡܪܚ، ܐܝܡܢ ܕܚܙܚ ܩܘܦ ܡܢ ܒܬܪ ܡܢܗ ܕܝܗ ܐܬܝܐ ܕܠܬ ܡܬܙܝܥܢܬܐ، ܒܫܩܠܐ ܩܠܐ ܕܓܡܠ. ܠܐ ܐܡܪܚ ܦܘܩܕܢܐ، ܒܬ ܐܡܪܚ ܦܘܩܕܢܐ، ܒܫܩܠܐ ܩܠܐ ܕܓܡܠ. ܗܢܘ ܦܘܩܕܢܐ ܩܕܡܝܐ ܕܡܠܚ. ܐܡܪܢ ܐܡܪܚ ܩܕܡܝܐ ܘܩܕܡܝܐ، ܝܥܢܝ ܕܘܙ ܝܠܗ ܘܕܘܙ ܩܕܡܝܐ ܝܠܗ، ܒܣ ܕܐܡܪܚ ܩܕܡܝܐ ܕܡܠܚ. ܝܩܪ ܠܘܟ، ܠܐ ܐܡܪܚ ܠܐܘܟ، ܠܘܟ ܩܠܐ ܒܬ ܐܙܠ ܠܡܕ، ܠܘܟ ܘܠܡܟ، ܩܠܐ ܒܬ ܐܙܠ ܘܘ ܘܠܡܟ. ܕܢܗܘܐ ܠܟ، ܕܢܗܘܐ ܠܟ، ܟܠܗ ܚܕ ܚܒܪܐ ܝܠܗ ܕܫܦܝܪ. ܘܢܪܟܘܢ ܚܝܝܟ، ܬܪܝ ܝܘܕ ܐܝܬ ܠܢ، ܚܝܝܟ ܥܠ ܐܪܥܐ. ܐܝܐ ܡܢ ܕܐܝܟܐ ܝܠܗ؟ ܡܢ ܐܓܪܬܐ ܕܠܘܬ ܐܦܣܝܐ، ܘܘ ܝܥܢܝ ܐܫܬܐ، ܐܠܦ ܝܥܢܝ ܚܕ، ܒܝܬ ܝܥܢܝ ܬܪܝ. ܐܝ ܐܚܪܬܐ، ܡܢܐ ܡܬܚܙܐ ܠܟܘܢ، ܡܬܚܙܐ ܠܟܘܢ ܟܠܗ ܚܕ ܝܠܗ. ܓܒܪܐ ܚܕ ܐܝܬ ܗܘܐ ܠܗ، ܐܘ ܓܒܪܐ ܚܕ ܐܝܬ ܗܘܐ ܠܗ، ܓܒܪܐ ܚܕ ܐܝܬ ܗܘܐ ܠܗ، ܐܝ ܗܐ ܗܘܠܗ ܒܛܠܬܐ، ܒܟܬܘܐ ܒܣ ܠܐ ܩܪܝܐ، ܐܝܬ ܗܘܐ ܠܗ ܟܠܗ ܚܕ ܚܒܪܐ ܝܠܗ. ܒܢܝܐ ܬܪܝܢ. ܘܩܪܐ ܠܘܬ ܩܕܡܝܐ، ܐܘ ܩܕܡܝܐ، ܩܕܡܝܐ. ܘܐܡܪ ܠܗ، ܠܐ ܐܡܪܚ ܐܡܪ ܠܗ، ܘܐܡܪ ܠܗ. ܒܝܪ، ܙܐ. ܡܠܐ ܟܬܝܒ ܙܝܠ. ܙܝܠ. ܐܝܐ ܠܡܕ ܠܐ ܩܪܚ، ܕܐܡܪܚ ܙܐ، ܝܥܢܝ ܙܝ. ܝܘܡܢܐ ܦܠܘܚ ܟܪܡܐ، ܐܘ ܒܚܪܡܐ. ܓܪܓ ܕܘܙ ܐܝܡܢ ܕܐܬܐ ܠܢ ܚܙܐ ܠܢ ܐܢܐ ܐܬܘܬ̈ܐ ܕܪܟܚܝ ܐܬܝܐ ܡܢ ܐܬܝ ܐܬܘܬ̈ܐ ܒܕܘܠ ܘܐܡܢܬ ܡܩܕܡ ܡܢܗ ܕܝܗ ܒܪܟܚܝ. ܒܣ ܐܝܐ ܒܬ ܐܡܪܚ ܠܗ ܒܟܪܡܐ، ܫܡܐ ܕܟܪܡܐ، ܒܟܪܡܐ. ܗܘܕܝܢ ܥܢܐ ܘܐܡܪ، ܠܐ ܐܡܪܚ ܐܡܪ، ܘܐܡܪ. ܠܐ ܨܘܝܢܐ. ܐܝܐ ܐܠܦ ܟܬܘܐ ܒܣ ܠܐ ܩܪܝܐ، ܨܘܝܢܐ، ܟܠܗ ܒܚܕ ܒܝܢܐ ܒܩܪܚ ܠܗ. ܒܚܪܬܐ ܕܝܢ ܐܬܘܝ. ܘܙܠ، ܠܐ ܐܡܪܚ ܐܙܠ، ܘܙܠ. ܘܩܪܐ ܠܘܬ ܐܚܪܢܐ، ܐܦ ܚܕ ܐܠܦ ܐܚܪܢܐ ܝܠܗ، ܗܘܠܗ ܒܛܠܬܐ ܒܟܬܘܐ ܒܣ ܠܐ ܩܪܝܐ. ܐܚܪܢܐ، ܘܐܡܪ ܠܗ، ܠܐ ܐܡܪܚ ܐܡܪ ܠܗ، ܘܐܡܪ ܠܗ ܗܟܘܬ. ܗܘܕܝܢ ܥܢܐ ܘܐܡܪ، ܐܦ ܐܝܐ، ܠܐ ܐܡܪܚ ܐܡܪ، ܘܐܡܪ. ܐܢܐ ܡܪ، ܠܐ ܐܡܪܚ ܡܪܝ، ܐܢܐ ܡܪ. ܘܠܐ ܐܙܠ، ܘܠܐ ܐܙܠ. ܡܢܘ ܡܢ ܗܠܝܢ ܬܪܝܗܘܢ ܥܒܕ ܨܒܝܢܐ ܕܐܘܝ؟ ܐܡܪܝܢ ܠܗ، ܐܡܪܝܢ ܠܗ ܗܘ ܩܕܡܝܐ. ܡܬܝ ܟܦ ܐܠܦ ܝܥܢܝ 21، ܟܦ ܚܝܬ 28، ܠܡܕ ܐܠܦ 31. ܕܝܐ ܡܢܗܪܢܐ. ܐܝ ܡܐܝܟܐ ܝܠܗ ܡܦܠܛܠܗ؟ ܡܢ ܟܬܒܐ ܩܕܝܫܐ ܝܠܗ ܡܦܠܛܠܗ. ܡܪܬܝܢܘܬܐ ܕܠܘܬ ܒܢܝܐ، ܝܥܢܝ ܢܣܝܬܐ ܩܐ ܒܢܘܢ̈ܐ، ܢܣܝܬܐ ܩܐ ܒܢܘܢ̈ܐ. ܐܟܘܠ ܒܐܡܪܐ ܒܢܝ̈ܐ، ܐܫܬܡܥ ܠܐܒܗܝܟܘܢ ܒܡܪܢ. ܒܢܘܢ̈ܝ، ܫܡܘܡܘܢ، ܐܝ ܘܘ، ܐܡܪܝ ܛܠܝܟܘ ܠܐ ܩܪܝܐ ܛ جمع ܝܠܗ ܡܝܪ ܠܗ، ܝܥܢܝ ܫܡܘܡܘܢ، ܠܐ ܫܡܥܝ، ܝܥܢܝ ܫܡܘܡܘܢ. ܠܐܒܗܝܟܘܢ، ܐܒܗܝܟܘܢ ܒܒܘ ܝܡܘܟܘܢ، ܐܒܗܝܟܘܢ ܒܡܪܢ، ܝܥܢܝ ܐܝܟ ܕܝܬܘܢ ܫܡܝܥܐ ܠܡܪܢ، ܐܝܟ ܕܡܫܡܥܝܬܘܢ ܠܡܪܢ. ܝܥܢܝ ܒܢܘܢ̈ܝ ܫܡܘܥܡܘܢ ܠܒܒܘ ܝܡܘܟܘܢ ܒܡܪܢ، ܝܥܢܝ ܕܐܟܝ ܕܝܬܘܢ ܫܡܝܥܐ ܠܡܪܢ. ܗܕܐ ܓܪ ܟܐܢܐ ܘܗܢܐ ܦܘܩܕܢܐ ܩܕܡܝܐ ܕܡܠܚ. ܓܪ ܩܕܡܝܐ ܕܡܠܚ ܣܒܒ ܐܘܐ ܝܠܗ ܕܘܙ. ܓܪ ܣܒܒ ܝܠܗ، ܗܕܐ ܐܝܐ ܝܠܗ. ܓܪ ܣܒܒ ܐܝܐ ܝܠܗ ܕܘܙ ܟܐܢܐ ܘܗܢܐ ܘܐܘܐ ܝܠܗ ܦܘܩܕܢܐ ܩܕܡܝܐ ܕܡܠܚ. ܐܘ ܦܘܩܕܢܐ ܩܕܡܝܐ ܕܝܠܗ ܗܘܝܐ، ܐܘ ܕܝܠܗ ܦܠܝܛܐ، ܐܘ ܕܝܠܗ ܗܘܝܐ ܕܡܠܚ. ܕܡܠܚ ܕܝܠܗ ܗܘܝܐ. ܡܐ ܝܩܪ ܠܒܘܟ ܠܐܡܟ، ܡܝܩܪ ܠܒܒܘܟ ܠܝܡܘܟ، ܕܐܢ ܗܘܐ ܠܟ ܫܦܝܪ، ܩܕ ܗܘܝܐ ܨܦܝܝ ܐܠܘܟ. ܘܢܝܪܟܘܢ ܚܝ̈ܟ ܥܠ ܐܪܥܐ، ܩܕ ܝܪܟܝ ܚܝܢܘܟ ܥܠ ܐܪܥܐ. ܐܟܐ ܡܐ ܟܢ ܦܠܛܠܗ ܡܢ ܐܓܪܬܐ ܕܠܘܬܐ ܦܣܝܐ، ܘܘ، ܐܠܦ، ܒܝܬ. ܐܟܐ ܝܠܗ ܒܐܡܪܐ ܡܢܐ ܡܢ ܚܙܐ ܠܟܘܢ، ܡܘܕܝ ܚܙܐ ܠܘܟܘܢ؟ ܚܙܐ ܠܢ ܚܕ ܓܒܪܐ. ܐܟܐ ܝܠܗ ܒܐܡܪܐ ܓܒܪܐ ܚܕ ܐܝܬ ܗܘܐ ܠܗ ܒܢܝ̈ܐ ܬܪܝ، ܐܟܐ ܕܐܡܪܚ ܚܕ ܓܒܪܐ ܐܝܬ ܗܘܐ ܠܗ ܬܪܝ ܒܢܘܢ̈ܐ. ܚܕ ܓܒܪܐ ܐܝܬ ܗܘܐ ܠܗ ܬܪܝ ܒܢܘܢ̈ܐ. ܘܩܪܐ ܠܘܬ ܩܕܡܝܐ ܘܐܡܪ ܠܗ. ܩܪܘ ܠܗ ܟܣ ܕܗܘ ܩܕܡܝܐ، ܒܬ ܐܡܪܚ ܟܣ ܕܗܘ ܓܘܪܐ، ܘܐܡܝܪܗ ܐܠܗ ܕܝ ܩܕܡܝܐ، ܝܥܢܝ ܒܬ ܐܡܪܚ ܟܣ ܕܗܘ ܓܘܪܐ ܘܐܡܝܪܗ ܐܠܗ: ܒܝܪ ܒܠܘܢܝ، ܙܝ ܝܘܡܢ̈ܐ ܦܠܘܚ ܒܟܪܡܐ، ܣܝ ܐܕܝܘܡ ܐܬܝ ܦܠܘܚ ܒܟܪܡܐ، ܣܝ ܐܕܝܘܡ ܦܠܘܚ ܒܟܪܡܐ. ܗܘ ܡܐܡܪܗ ܗܘ ܕܝܢ ܥܢܐ ܘܐܡܪ. ܐܝܢܐ ܗܘ ܡܓܘܘܒ ܠܗ ܘܐܡܝܪܗ، ܘܐܡܪ: ܠܐ ܨܒܐ ܝܢܐ، ܠܐ ܒܣܡܐ ܠܝ، ܠܐ ܒܥܝܢ ܕܐܙܠܢ، ܠܐ ܡܨܢ ܐܙܠܢ. ܒܚܪܬܐ ܕܝܢ ܐܬܘܝ ܘܙܠ، ܒܚܪܬܐ، ܐܝܢܐ ܕܝܢ، ܐܟܐ ܒܬ ܐܡܪܚ ܐܝܢܐ ܒܚܪܬܐ ܦܫܡ ܠܗ ܘܙܠ ܠܗ. ܦܫܡ ܠܗ ܘܙܠ ܠܗ، ܐܡܝܪܗ ܕܐܟܝ ܠܐ ܡܫܡܥ ܠܝ ܠܚܒܪܐ ܕܒܒܝ، ܦܫܡ ܠܗ ܘܙܠ ܠܗ. ܘܩܪܐ ܠܘܬ ܐܚܪܢܐ، ܩܪܘ ܠܗ ܟܣ ܕܗܘ ܐܚܪܢܐ، ܝܥܢܝ ܗܘ ܒܙܘܪܐ، ܘܐܡܪ ܠܗ ܗܟܘܬ، ܐܡܝܪܗ نفس ܕܗܘ ܣܝ ܐܕܝܘܡ ܝܘܡܢ̈ܐ ܦܠܘܚ ܓܘ ܟܪܡܐ. ܗܘ ܕܝܢ ܥܢܐ ܘܐܡܪ. ܐܝܢܐ ܗܘ ܡܓܘܘܒ ܠܗ ܘܐܡܝܪܗ: ܐܢܐ، ܗܐ، ܐܢܐ ܡܪ، ܗܐ ܡܪܝ، ܘܠܐ ܐܙܠ ܠܐ ܙܠ ܠܗ. ܝܥܢܝ معنى ܕܝܗ ܡܐ ܡܕܘܓܠ ܠܗ ܕܝܗ. ܝܥܢܝ ܐܡܝܪܗ ܐܢܐ ܡܪ ܘܠܐ ܐܙܠ. ܡܢܗܘ ܡܢ ܗܠܝܢ ܬܪܝܗܝ ܥܒܕ ܨܒܝܢܐ ܕܒܒܘܗܝ؟ ܐܝܢܝ ܡܢ ܕܐܢܝ ܬܪܝ ܒܢܘܢ̈ܐ ܥܒܕ ܠܗ ܒܪܙܝܐ ܕܒܒܗ، ܒܚܒܪܐ ܕܒܒܗ، ܨܒܝܢܐ ܪܙܝܐ، ܐܚܢܢ ܒܬ ܐܡܪܚ ܒܚܒܪܐ ܕܒܒܗ. ܐܡܪܝܢ ܠܗ، ܐܡܝܪܗ ܐܠܗ ܕܝ ܗܘ ܩܕܡܝܐ، ܗܘ ܩܕܡܝܐ. ܗܘ ܕܐܡܝܪܗ ܒܬ ܐܙܠܢ، ܝܥܢܝ ܦܚܠܬܐ ܐܡܝܪܗ ܠܐ ܐܙܠܢ، ܒܚܪܬܐ ܦܫܡ ܠܗ ܘܙܠ ܠܗ. ܗܘ ܐܚܪܢܐ ܐܡܝܪܗ ܒܬ ܐܙܠܢ، ܠܐ ܙܠ ܠܗ. ܐܝܕܢ ܗܘ ܩܕܡܝܐ ܥܒܕ ܠܗ ܒܚܒܪܐ ܕܒܒܗ. ܡܬܝ ܟܦ ܐܠܦ ܟܦ ܚܝܬ ܠܡܕ ܐܠܦ. ܐܝܐ ܠܝܬ ܠܗ ܕܘܪܫܐ، ܡܪܬܝܢܘܬܐ ܕܠܘܬ ܒܢܝܐ. ܒܫܩܠܚ ܚܕ ܕܪܫܐ ܐܚܪܢܐ، ܕܪܫܐ ܕ21. ܕܪܫܐ ܕ21. ܡܐ ܫܡܐ ܕܪܫܐ ܕ21؟ ܢܝܣܦ ܕܫܢ̈ܐ ܕܝܠܢ. ܢܝܣܦ ܕܫܢ̈ܐ ܕܝܠܢ. ܕܪܫܢ ܝܠܗ ܢܝܣܦ ܕܫܢ̈ܐ ܕܝܠܢ. ܢܝܣܦ ܕܫܢ̈ܐ ܕܝܠܢ. ܝܥܢܝ ܕܪܚ ܒܠܐ ܠܟܟܢ، ܚܪܒ ܫܪܚܢ ܠܗ، ܡܢܗܪܢ ܠܗ، ܢܝܣܦ ܕܫܢ̈ܐ ܕܝܠܢ. ܢܝܣܦ ܕܫܢ̈ܐ ܕܝܠܢ. ܫܢ̈ܐ، ܝܥܢܝ ܟܟ̈ܐ، ܐܝܬܝܗܝܢ ܗܢܘܢ 32 ܓܪ̈ܡܐ ܙܥܘܪ̈ܐ ܘܚܘܪ̈ܐ، ܕܘ ܦܘܡܐ ܙܕܝܪ̈ܢ، ܘ3 ܙܢܝܢ ܐܢܘܢ، ܘ3 ܙܢܝܢ ܐܢܘܢ. ܨܪܡܝܬܐ، 3 ܙܢܝܢ، ܝܥܢܝ ܡܫܪܘ ܩܕܡܝܬܐ ܨܪܡܝܬܐ. ܗܘܝܬܝܗܝܢ، ܠܐ ܐܡܪܚ ܗܘܝܬܝܗܝܢ، ܗܘܝܬܝܗܝܢ ܫܢ̈ܐ ܕܘ ܩܘܕܡܐ ܕܦܘܡܐ، ܕܘ ܩܘܕܡܐ ܕܦܘܡܐ. ܟܢܝܒ̈ܐ. ܘܬܪ ܗܠܝܢ ܥܪܫܐ ܐܘ ܛܚܢܬܐ، ܥܪܫܐ ܐܘ ܛܚܢܬܐ. ܘܚܢܝܫܐܝܬ ܫܢ̈ܐ ܡܬܩܪܝܢ، ܝܥܢܝ ܬܠܬܢܝ ܐܢܐ ܐܕܫ̈ܐ ܕܫܢ̈ܐ ܩܪܚ ܠܗ، ܝܥܢܝ ܐܢܐ ܐܕܫ̈ܐ ܩܪܚ ܠܗ ܫܢ̈ܐ، ܡܬܩܪܝܢ ܫܢ̈ܐ. ܘܚܕ ܫܢ̈ܐ ܡܢܝܢ ܐܢܝܢ ܕܠܥܣܐ. ܘܚܕ ܫܢ̈ܐ ܡܢܝ ܐܢܝܢ ܕܠܥܣܐ. ܙܕܩ ܕܢܝܣܦ ܕܝܠܗܝܢ ܫܦܝܪ. ܡܛܠ ܕܐܢ ܚܕܐ، ܠܐ ܐܡܪܚ ܕܐܢ، ܐܡܪܚ ܕܐܢ ܚܕܐ ܡܢܗܝܢ ܢܦܠܐ، ܠܐ ܬܘ ܢܦܩܐ ܚܪܝܬܐ، ܐܚܪܝܬܐ ܝܠܗ، ܐܠܦ ܟܬܒܐ ܒܣ ܠܐ ܩܪܝܬܐ، ܐܡܪܚ ܚܪܝܬܐ ܒܕܘܟܬܐ. ܘܗܐ ܚܢܐ ܡܩܘܐ ܚܙܘܐ ܕܦܘܡܐ ܫܚܝܪ. ܡܦܝܕܚ ܛܪܦܐ. ܐܕܒܩܐ. ܡܐ ܫܦܝܪ ܘܪܚܝܡܐ ܦܨܝܚܘܬܐ ܕܛܠܝܐ، ܗܘ ܕܫܢܗܘ ܢܩܕܢ ܘܚܘܪܢ. ܘܡܐ ܒܣܝܡ ܪܝܚܐ ܕܦܘܡܐ، ܠܐ ܐܡܪܚ ܪܝܚܐ، ܪܝܚܐ. ܐܝܡܢ ܕܚܙܐ ܠܢ ܝܘܕ ܡܩܕܡ ܡܢܗ ܕܝܗ ܙܠܡܐ ܪܚܬܐ ܒܩܪܝܐ ܪܝܚܐ ܕܦܘܡܐ. ܒܗܦܟܐ ܕܝܢ، ܐܦ ܐܝ ܡܟ ܕܝܢ. ܝܘܕ ܡܩܕܡ ܡܢܗ ܕܝܗ ܙܠܡܐ ܪܚܬܐ ܕܝܢ. ܡܐ ܣܢܝܐ ܘܢܕܝܕܐ ܦܨܝܚܘܬܐ ܕܗܘ ܕܫܢܗܘ ܨܥܝܢ ܘܡܬܒܪܢ. ܘܡܬܒܪܢ. ܘܘܠܐ، ܐܦ ܐܝ ܒܩܪܚ ܠܗ ܘܘܠܐ، ܕܢܕܥ ܬܘ ܕܫܢܐ ܚܪܝܒܐ، ܥܒܕܐ ܒܦܘܡܐ ܫܟܠܐ ܣܪܝܐ ܘܣܡܝܡܐ. ܘܚܕ، ܐܝ ܦܪܟܚܐ ܠܐ ܐܡܪܚ ܘܟܕ، ܘܚܕ ܡܬܚܠܛ ܥܡ ܡܐܟܠܐ ܕܐܥܠ ܟܪܣܐ، ܡܘܠܕ ܟܘܪܗܢܐ ܩܫܝܐ. ܐܝܟܢܐ ܕܢܛܪ ܫܢܝܢ ܚܠܝܡܐ ܙܕܩ. ܐܠܦ، ܕܠܐ ܢܦܣܩ ܒܗܝܢ ܚܘܛܐ ܐܘ ܢܕܒܪ ܓܘܙܐ ܐܘ ܒܛܡܐ. ܒܝܬ، ܕܠܐ ܢܐܟܘܠ ܐܘ ܢܫܬܐ ܡܕܡ ܕܣܓܝ ܚܡܝܡ ܐܘ ܩܪܝܪ. ܓܡܠ، ܕܢܫܝܚ ܐܢܝܢ ܦܪܚܬܐ ܒܬܪ ܟܠ ܡܐܟܘܠܬܐ. ܕܠܐ ܢܦܘܫ ܒܗܝܢ ܫܪܟܢܐ ܕܡܐܟܠܐ ܘܢܥܒܕ ܒܦܘܡܐ ܪܝܚܐ ܣܪܝܐ. ܐܦ ܐܝܐ ܡܟ ܕܐܢܐ ܐܚܪܢܐ ܕܐܟܝ ܕܐܡܪܝ ܛܠܝܚ ܘܐܝܡܢ ܕܚܙܐ ܠܢ ܝܘܕ ܡܩܕܡ ܡܢܗ ܕܝܗ ܙܠܡܐ ܪܝܚܐ، ܒܩܪܝܐ ܩܠܬܐ ܪܝܚܐ ܣܪܝܐ. ܕܝܡ ܡܢ ܗܪܢ ܠܘܟܘܢ، ܐܝ ܨܒ ܫܢ̈ܐ ܕܝܠܢ، ܚܘܚ ܡܨܘܬܐ ܒܫܢ̈ܐ ܐܝܡܢ ܓܘ ܢܩܕܘܬܐ ܓܝܚ ܡܨܘܬܐ ܒܫܢ̈ܐ. ܐܦ ܚܕ ܓܝܚ ܙܕܩ ܕܪܚ ܒܠܐ ܠܟܟܢ. ܐܝ ܨܒ ܫܢ̈ܐ ܕܝܠܢ ܕܪܚ ܒܠܐ ܠܟܟܢ. ܐܟܠ ܡܪ ܫܢ̈ܐ ܐܝܬܝܗܝܢ ܗܢܘܢ 32 ܓܪܡܙ ܥܘܪܐ ܚܘܪܐ ܕܘܦܘܡܐ ܙܕܝܪܢ ܘܬܠܬܐ ܙܢܝܢ ܐܢܝܢ. ܫܢ̈ܐ ܝܠܗܝ. ܫܢ̈ܐ ܐܝܬܝܗܝܢ ܗܢܘܢ ܐܢܐ 32 ܓܪܡܐ. 32 ܓܪܡܐ ܡܢܚ ܠܗܝ. ܟܡܐ ܝܠܗ 32؟ 16 ܗܘܠܗ ܐܟܐ ܘ16 ܗܘܠܗ ܠܐ ܓܘ ܬܐ ܥܠܝܐ ܘ16 ܗܘܠܗ ܬܚܬܝܐ. ܟܠܗ ܦܝܫܝ 32. 32 ܓܪܡܙ ܥܘܪܐ ܘܚܘܪܐ. ܕܘܦܘܡܐ ܙܕܝܪܢ، ܗܘܠܗ ܦܝܫܐ ܪܝܙܐ ܓܘ ܦܘܡܢ. ܘܬܠܬܐ ܙܢܝܢ ܐܢܐ، ܒܣ ܐܦ ܐܢܝ ܬܠܬܐ ܬܗܪ̈ܐ ܕܟܟ̈ܐ ܐܝܬܠܢ، ܬܠܬܐ ܬܗܪ̈ܐ. ܟܠ ܚܕ ܫܘܠ ܕܝܗ ܚܕ ܡܢܕܝ ܝܠܗ. ܟܠ ܟܟܐ ܟܠ نوع ܚܕ ܝܠܗ ܫܘܠ ܕܝܗ. ܨܪܡܝܬܐ، ܘܐܝܬܝܗܝܢ ܫܢ̈ܐ ܕܩܘܕܡܐ ܕܦܘܡܐ. ܨܪܡܝܬܐ ܐܢܐ ܝܠܗ ܩܡܬܐ ܕܦܘܡܐ. ܡܐ ܥܒܕ ܠܢ ܐܢܐ ܨܪܡܝܬܐ؟ ܐܡܪܚ ܠܗ ܩܛܘܥܐ. ܟܐ ܩܛܥ ܠܝ ܚܠܐ، ܩܛܘܥܐ، ܩܛܥ ܠܝ ܡܢܕܝ. ܟܐ ܩܛܥ ܠܝ، ܡܐ ܟܐ ܩܛܥ ܠܗ؟ ܒܐܢܐ ܨܪܡܝܬܐ، ܩܛܘܥܐ، ܩܛܥ ܠܗ ܟܐ ܚܠܐ. ܟܢܝܒܐ، ܒܬܪ ܒܝܓܐ ܢܝܒܐ، ܐܢܝ ܩܪܚ ܠܗ ܢܝܒܝܐ، ܐܢܝ ܩܪܚ ܠܗ ܢܝܒܐ. ܢܝܒܐ ܡܐ ܥܒܕܝ؟ ܟܐ ܡܦܬܦܬܝ ܠܗ، ܟܐ ܡܦܬܦܬܝ ܠܝ ܚܠܐ، ܟܐ ܡܦܬܦܬܝ ܠܝ ܚܠܐ. ܐܟܐ ܒܬܪ ܗܠܢ ܐܪܫܐ ܐܘ ܛܚܢܬܐ. ܒܬܪ ܕܝܓܐ ܟܐ ܩܪܚ ܠܗ ܐܪܫܐ ܐܘ ܛܚܢܬܐ. ܐܢܐ ܕܝ ܠܐ ܣܚܝ ܚܠܐ ܐܒܝ، ܟܐ ܐܡܪܚ ܠܗ ܐܪܫܐ ܛܚܢܬܐ، ܝܥܢܝ ܟܐ ܛܚܢܝ ܠܝ ܚܠܐ. ܕܐܟܝ ܚܕ ܡܢܕܝ ܕܪܚ ܠܗ مثلا ܓܘ ست البيت، ܕܪܚ ܠܗ ܓܘ ܚܕ ܡܢܕܝ ܐܚܪܢܐ ܓܘ ماكينة ܕܝ ܛܚܢܝ ܠܗ، ܐܦ ܐܢܝ ܡܟ ܒܣܪܐ ܕܝ ܕܪܚ ܠܗ ܓܘ ماكينة ܕܝ ܛܚܢܐ ܠܗ، ܡܢܕܝ ܕܪܚ ܠܗ ܓܘ ست البيت ܕܝ ܛܚܢܐ ܠܗ، ܐܦ ܐܢܐ ܟܟܢ ܡܐ ܥܒܕܝ؟ ܟܐ ܛܚܢܝ ܠܝ ܚܠܐ. ܟܐ ܛܚܢܝ ܠܝ ܚܠܐ، ܒܬܪ ܕܝܓܐ ܨܠ ܓܘ ܟܪܣܢ، ܨܠ ܓܘ ܟܣܐ. ܘܐܚܢܝ ܫܐܕ ܫܢ̈ܐ ܡܬܩܪܝܢ. ܐܢܐ ܬܠܬܢ̈ܐ ܩܪܚ ܠܗ ܫܢ̈ܐ، ܟܟ̈ܐ ܩܪܚ ܠܗ ܫܡܝ. ܘܚܕ ܫܢ̈ܐ ܡܢܝܢ ܐܢܝܢ ܕܠܥܣܐ. ܘܠܡܪܐ ܚܕ ܫܢ̈ܐ ܝܠܗ ܚܕ جهاز ܕܠܝܣܐ. ܠܝܣܐ ܠܐ ܣܚ ܒܗ، ܓܪܡܐ ܝܠܗ، ܓܪܡܝ ܩܪܚ ܠܗ ܫܡܝ. ܐܢܐ ܓܪܡܐ ܝܠܗ ܕܝ ܠܐ ܣܚ ܐܒܝ، ܡܢܕܝ ܕܝ ܠܐ ܣܚ ܐܒܝ. ܐܟܠ ܡܪܐ ܙܕܩ ܢܝܣܒ ܕܠܗܝܢ ܫܦܝܪ، واجب ܝܠܗ ܐܠܢ ܛ ܕܪܚ، ܕܥܒܕܚ اهتمام ܢܝܣܒ، ܕܪܚ ܒܠܐ ܐܠܝܗܝ، ܕܥܒܕܚ اهتمام ܒܥܪܒܝ ܝܠܗ، ܝܥܢܝ ܕܪܚ ܒܠܐ ܐܠܝܗܝ، ܕܠܗܝܢ ܝܥܢܝ ܐܠܝܗܝ ܫܦܝܪ ܝܥܢܝ ܨܦܝܝ. ܩܡܘܕܝ؟ ܡܛܠ ܕܐܢ ܚܕ ܡܢܗܝܢ ܢܦܠܐ، ܣܒܒ ܐܢ ܚܕ ܡܢ ܟܟܝܢ ܝܠܗ ܢܦܠܐ، ܠܐ ܕܝܗ مثلا ܕܝܬ ܙܥܘܪܐ ܢܦܝܠ ܟܟܝܟܘ، ܚܪܒ ܨܠܝ ܚܕ ܚܪܬܐ ܫܘܦܐ ܕܝܗ. ܐܢ ܦܝܫܐ ܝܘܚ ܓܘܪ ܕܝܗ ܐܚܢܝ ܟܐ ܟܐܢܝ. ܐܢ ܚܕ ܡܢܢ ܠܐ ܕܪܐ ܠܗ ܒܠܐ ܠܕܝܗ، ܢܦܠܐ، ܠܐ ܦܠܛܐ ܚܕܐ ܐܚܪܬܐ ܒܕܠܐ ܕܝܗ. ܓܪܓ ܐܙܠܚ ܠܕܟܬܘܪ ܕܪܐ ܠܢ ܐܢܐ اصطناعية. ܬܡܐ ܒܣܢܩܚ ܠܕܟܬܘܪ ܕܐܙܠ ܕܪܐ ܠܢ اصطناعية، ܒܕܪܚ ܒܠܐ ܠܟܟܢ ܡܠܝ ܐܡܝܪܐ ܠܢ، ܗܕܟ ܕܥܒܕܚ ܩܕ ܬܘܪܝ ܫܢܝܢܝ. ܙܐ ܕܐܟܝ ܢܝܣܒ ܕܝܠܗ ܫܦܝܪ ܡܛܠ ܕܚܕܐ ܡܢܗܢ ܢܦܠܐ، ܠܐ ܬܘ ܢܦܩܐ ܐܚܪܬܐ ܒܕܘܟܬܐ ܕܐܟܝ ܕܐܡܪܝ، ܠܐ ܦܠܛܐ ܚܕܐ ܐܚܪܢܐ ܒܕܠܐ ܕܝܗ. ܕܐܟܝ ܕܐܡܪܝ ܛܠܐ ܓܪܓ ܐܙܠܚ ܠܕܟܬܘܪ، ܕܟܬܘܪ ܕܪܐ ܠܢ ܡܢܗ اصطناعية. ܘܗܐ ܚܢ ܡܩܘܐ ܚܙܘܐ ܕܦܘܡܐ ܫܚܝܪܐ، ܘܗܕܟܐ ܒܬ ܥܒܕܐ ܠܗ ܫܟܠܐ ܕܦܘܡܐ ܠܐ ܬܙܐ. ܒܬ ܥܒܕܐ ܠܗ ܠܐ ܬܙܐ، ܠܐ ܝܗܘܐ ܬܙܐ. ܐܝܡܢ ܐܢܫܐ ܡܨܘܬ، ܐܝܡܢ ܐܢܫܐ ܓܚܟ، ܡܒܝܢ ܦܝܫܐ ܐܢ ܚܙܘܐ ܚܙܝܬܐ ܕܦܘܡܐ ܠܐ ܬܙܐ. ܡܦܝܕܚ ܛܪܦܢ. ܐܕܒܩܐ ܡܪܐ ܚܘܪܡ ܓܫܩ. ܡܐ ܫܦܝܪ ܘܪܚܝܡܐ ܦܨܝܚܘܬܐ ܕܛܠܝܐ ܗܘ ܕܫܢܗ ܢܩܕܢ ܚܘܪܢ. ܟܡܐ ܫܦܝܪܐ ܝܠܗ ܘܡܘܚܒܐ ܝܠܗ. ܝܥܢܝ، ܡܐ ܡܢܕܝ ܦܨܝܚܘܬܐ، ܝܥܢܝ ܓܚܟܐ، ܕܗܘ ܝܠܐ ܕܗܘܝ ܫܢ̈ܐ ܕܝܗ ܬܡܝܙ ܘܚܘܪܐ. ܐܝܡܢ ܕܗܘܝ ܫܚܬܢ̈ܐ ܐܢܫܐ ܠܐ ܛܝܒܐ ܠܗ ܕܚܝܪ ܒܝ، ܒܣ ܐܢ ܗܘܝ ܚܘܪܐ ܐܢܫܐ ܗܪ ܗܢܐ ܚܝܪ ܒܢ ܟܐ ܟܬܝ ܗܘܝ ܚܘܪܐ ܘܬܡܝܙ. ܘܡܐ ܒܣܝܡ ܪܝܚܐ ܕܦܘܡܐ. طبعاً، ܐܢ ܕܪܚ ܒܠܐ ܠܟܟܐ ܐܚܪܢܐ ܡܬܡܙܚ ܠܗ ܗܘܝ ܚܘܪܐ ܘܗܘܝ ܬܡܝܙ، ܐܦ ܪܝܚܐ ܕܦܘܡܐ ܒܣܝܡܐ ܒܬ ܗܘܐ. ܡܐ ܒܣܝܡ ܪܝܚܐ ܕܦܘܡܐ، ܟܡܐ ܒܬ ܗܘܐ ܒܣܝܡܐ ܪܝܚܐ ܕܦܘܡܐ. ܒܗܦܟܐ ܕܝܢ ܐܚܢܢ ܡܪܐ ܐܝܢܐ بالعكس. ܕܐܟܝ ܐܝܢܐ بالعكس؟ ܡܐ ܣܢܝܐ ܘܢܕܝܕܐ ܦܨܝܚܘܬܐ ܕܗܘ ܫܢܗ ܨܥܝܢ ܘܡܬܒܪܢ. ܡܐ ܣܢܝܐ، ܝܥܢܝ ܗܕܟܐ ܡܣܢܝܐ ܠܐ ܬܙܐ، ܘܢܕܝܕܐ، ܕܐܟܝ ܕܐܡܪܝ ܬܘ مكروه، ܐܢܫܐ ܠܐ ܩܪܒ ܒܕܝ مكروه. ܦܨܝܚܘܬܐ ܓܚܟܐ ܕܗܘ ܕܫܢܗ، ܕܗܘ ܕܟܟܐ ܕܝܗ، ܨܥܝܢ، ܗܘܝ ܠܐ ܬܡܝܙ ܘܡܬܒܪܢ ܗܘܝ ܬܒܝܪܐ. ܗܘܝ ܠܐ ܬܡܝܙ ܘܗܘܝ ܬܒܝܪܐ. ܠܐ ܗܘܐ ابتسامة ܕܝܗ ܠܐ ܝܗܘܐ ܬܙܐ، ܓܚܟܐ ܕܝܗ ܠܐ ܝܗܘܐ ܬܙܐ. ܘܠܐ ܕܢܕܥ ܬܘ ܕܫܢܐ ܚܪܝܒܐ ܥܒܕܐ ܒܦܘܡܐ ܫܟܠܐ ܣܪܝܐ ܘܣܡܝܡܐ. ܘܠܐ، واجب ܝܠܗ ܕܢܕܥ ܬܘ ܡܢܕܪܫ، ܕܢܕܥ ܕܥܒܕܚ ܫܢܐ ܚܪܝܒܐ ܚܪܝܒܐ، ܡܐ ܝܥܒܕ ܠܫܢܐ ܚܪܝܒܐ؟ ܥܒܕܐ ܒܦܘܡܐ ܫܟܠܐ ܣܪܝܐ، ܝܥܒܕܐ ܠܗ ܒܦܘܡܐ ܫܟܠܐ ܣܪܝܐ، ܫܟܠܐ ܐܝܟ ܗܘ ܠܐ ܐܡܝܪܐ ܠܦܢ، ܡܐ ܡܢܕܝ سائل، سائل ܡܐ ܡܢܕܝ ܠܝܬ ܗܘܐ ܐܝ ܕܝ ܨܠܝ ܡܝ̈ܐ ܡܢ ܕܝܗ، ܗܕܟܐ ܕܐܟܝ ܨܠܝ ܡܝ̈ܐ ܡܢ ܕܝܗ، ܗܕܟ ܝܡܪܝ ܠܗ ܫܟܠܐ ܨܠܝ ܡܝ̈ܐ ܡܢ ܕܝܗ. ܣܪܝܐ، ܝܥܢܝ ܒܬ ܥܒܕܐ ܠܗ ܚܪܝܒܐ، ܒܬ ܗܘܐ ܚܪܝܒܐ، ܘܣܡܝܡܐ، ܝܥܢܝ ܣܘܡܡܐ ܘܣܡܝܡܐ. ܘܚܕ ܡܬܚܠܛ ܥܡ ܡܐܟܠܐ، ܐܝܡܢ ܕܚܒܛܐ ܡܢ ܕܐܟܠܐ، ܘܐܟܠܐ ܕܐܟܠܚ ܠܗ. ܐܝܡܢ ܕܗܘܐ ܕܐܟܝ ܕܐܡܪ ܗܘܐ ܫܟܠܐ ܣܪܝܐ ܘܣܡܝܡܐ، ܘܚܕ ܡܬܚܠܛ ܥܡ ܡܐܟܠܐ، ܐܝܡܢ ܕܚܒܛ ܡܢ ܕܐܟܠܐ، ܕܐܗܐ ܥܠ ܟܪܣܐ، ܐܘ ܐܟܠܐ ܠܐ ܟܐ ܦܨܠ، ܦܨܠ ܓܘ ܟܣܝܢܝ. ܐܘ ܐܟܠܐ ܕܐܟܠܚ ܠܐ ܟܐ ܦܨܠ، ܦܨܠ ܓܘ ܟܣܝܢܝ. ܡܘܠܕ ܟܘܪܗܢܐ ܩܫܝܐ، ܒܬ ܡܒܪܐ ܟܘܪܗܢܐ ܡܪܥܐ ܩܫܝܐ. ܝܥܢܝ ܕܐܟܝ ܝܠܗ ܩܫܝܐ، ܐܢܫܐ ܡܪܥܐ ܦܝܫ ܡܚܡܘܙܡܢ ܐܠܗ ܕܝܗ. حتى ܓܪܓ ܗܪ ܗܘܐ ܒܕܟܬܘܪ ܘܗܪ ܗܘܐ ܒܕܟܬܘܪ ܘܗܪ ܐܟܠܐ ܗܢ ܕܪܡܢܢ̈ܐ، ܗܠ ܐܝܓܗ ܕܒܣܡ. ܐܝܓܗ ܠܝܬ داعي ܕܗܕܟ ܠܐ ܕܪܚ ܒܠܐ ܠܟܟܝܢܝ، ܩܕ ܗܘܐ ܠܢ ܡܪܥܐ ܩܫܝܐ، ܕܗܘܝ ܪܒܐ ܡܡܪܥܢ ܐܢܐ ܡܪܥܐ ܕܐܬܝ ܐܠܢ. ܐܝܟܢܐ ܕܢܛܪ ܫܢܝܢ ܚܠܝܡ ܙܕܩ. ܡܪܐ، ܐܝܟܢܐ ܕܐܟܝ ܕܢܛܪܚ ܠܟܟܢ ܬܪܝܨܐ واجب ܝܠܗ ܐܠܢ ܚܠܝܡܐ، ܝܥܢܝ ܬܪܝܨܐ ܨܦܝܝ ܕܘܙ، ܕܗܘܝ ܕܘܙ ܟܟܝܢ، ܕܠܐ ܗܘܝ ܚܪܝܒܐ، ܕܠܐ ܗܘܝ ܕܐ، واجب ܝܠܗ. ܓܪܓ ܡܐ ܡܢܕܝ ܥܒܕܚ ܩܕ ܟܟܝܢ ܗܘܝ ܕܘܙ؟ ܐܠܦ ܠܡܪܐ، ܠܐ ܢܦܣܩ ܒܗܝܢ ܚܘܛܐ، ܐܘ ܢܕܒܪ ܓܘܙܐ ܐܘ ܒܛܡܐ. ܕܠܐ ܩܛܥܚ ܐܒܝ ܚܘܛܐ، ܝܥܢܝ ܓܕܐ. ܕܠܐ ܩܛܥܚ ܐܒܝ ܓܕܐ. ܐܘ ܢܕܒܪ ܓܘܙܐ، ܐܘ ܓܘܙܐ، ܐܝܬܠܢ ܡܢܕܝܢ̈ܐ ܕܬܘܪܝ ܓܘܙܐ، ܬܡܐ ܒܬܘܪܚ ܠܗ ܒܟܟܢ، ܐܘ ܬܘܪܚ ܓܘܙܐ ܒܟܟܢ، ܐܘ ܒܛܡܐ، ܐܘ ܒܛܡܐ. ܐܢܝ ܗܠ ܡܪܐ ܓܪܓ ܐܢܐ ܡܢܕܝܢ̈ܐ ܠܐ ܡܦܪܚܚ ܠܗ ܩܐ ܟܟܢ، ܐܢܐ ܡܢܕܝܢ̈ܐ ܕܝܗܘܝ ܩܘܝܐ، ܠܐ ܚܘܛܐ، ܠܐ ܓܘܙܐ ܘܠܐ ܒܛܡܐ. ܒܝܬ، ܕܠܐ ܢܐܟܠ ܐܘ ܢܫܬܐ ܡܕܝ ܡܣܓܝ ܚܡܝ ܐܘ ܩܪܝ. ܕܠܐ ܐܟܠܚ ܐܘ ܫܬܚ ܡܐ ܡܢܕܝ، ܡܢܕܝ ܕܗܘܐ ܪܒܐ ܚܡܝܡܐ، ܕܐܩܠ ܦܘܡܢ ܐܒܕܝܗ، ܐܘ ܪܒܐ ܩܪܝܪܐ، ܐܘ خاصة ܡܐ ܕܐܢܐ. مثلا ܝܘܚ ܒܐܟܠܐ، ܐܟܠܐ، ܐܟܠܐ، ܐܢ ܪܒܐ ܚܡܝܡܐ ܝܠܗ. ܗܪ ܚܕ ܣܦܘܝܐ ܦܬܚ ܠܗ ܢܬܝ ܐܟܠܐ ܘܚܕ ܡܝܐ ܩܪܝܪܐ، ܚܕ ܐܟܠܐ ܘܚܕ ܡܝܐ ܩܪܝܪܐ، ܓܢܢ ܟܟܝܢܝ، ܡܐܬܪܐ ܠܟܟܝܢܝ. ܡܐܬܪܐ ܠܟܟܝܢܝ، ܒܚܪܒܝ ܟܟܝܢܝ. ܓܪܓ ܐܢ ܐܟܠܢܝ ܙܐ، ܐܟܠܚܢܝ، ܝܥܢܝ ܠܐ ܗܘܐ ܪܒܐ ܚܡܝܡܐ ܘܠܐ ܗܘܐ ܪܒܐ ܩܪܝܪܐ. ܣܦܠܚܢܝ ܟܡܐ ܘܚܪܬܐ ܫܬܚܢܝ ܡܝܐ. ܚܪܬܐ ܫܬܚ ܡܝܐ. ܐܢ ܫܬܝܠܢ ܙܐ ܓܪܓ ܡܝܐ ܫܚܝܢܐ. ܠܐ ܗܘܝ ܩܪܝܪܐ. ܐܟܠܢ ܙܐ ܠܐ ܗܘܐ ܪܒܐ ܚܡܝܡܐ. ܩܕ ܠܐ ܡܐܬܪܐ ܠܟܟܝܢܝ. ܓܡܠ، ܕܢܫܚ ܐܢܝܢ ܦܪܚܬܐ ܒܬܪ ܟܠ ܡܐܟܘܠܬܐ. ܡܚܠܚ ܠܗ ܒܦܪܟܐ ܒܬܪ ܟܠ ܐܟܠܐ. ܠܐ ܝܠܗ مثلا ܐܟܐ ܐܘ ܫܩܝܠܐ ܓܘ ܢܩܕܘܬܐ ܐܡܝܪܗ، ܕܢܫܚ ܐܢܝܢ ܦܪܚܬܐ ܩܕܡ ܡܐܟܠܐ ܘܒܬܪܗ. ܝܥܢܝ ܒܨܦܪܐ ܘܪܡܫܐ، ܩܕܡܬܐ ܘܐܣܪܬܐ. ܩܕܡ ܡܐܟܠܐ ܘܒܬܪܗ، ܩܕܡ ܐܟܠܐ ܘܒܬܪ ܐܟܠܐ. ܝܥܢܝ ܟܠ ܒܝܢܐ ܓܪܓ ܕܪܚ ܒܠܐ ܐܠܗ ܕܝܗ. ܐܢܐ ܕܐܟܝ ܕܐܡܪ ܗܘܐ ܠܝ ܛܠܝܟܘܢ ܓܘ ܢܩܕܘܬܐ، ܠܐ ܐܡܪܢ ܛܠܝܟܘܢ ܟܠ ܒܝܢܐ. ܟܡ ܡܢܕܝ ܚܠܝܟܘܢ ܡܕܝܬܘܢ ܦܪܟܐ ܘܡܥܓܘܢ ܡܚܠܝܬܘܢ، ܡܕܝܬܘܢ ܦܪܟܐ ܘܡܥܓܘܢ ܡܚܠܝܬܘܢ، ܠܐ. ܡܠܝܢܬܐ ܝܠܗ، ܥܕܢܐ ܕܩܝܡܝܬܘܢ ܡܢ ܫܢܬܐ ܘܥܕܢܐ ܕܕܡܟܝܬܘܢ، ܕܡܟܝܬܘܢ ܓܪܓ ܗܝܟ ܡܢܕܝ ܠܐ ܐܟܠܝܬܘܢ. ܗܪ ܡܚܠܝܬܘܢ ܠܗ ܟܟܝܟܘܢ ܕܡܟܝܬܘܢ. ܬܡܐ ܕܠܐ ܦܝܫ ܦܝܫܢܐ ܐܟܠܐ ܚܘ ܟܟܝܟܘܢ، ܘܒܣܦܣܝ ܐܢܐ، ܐܘ ܐܟܠܐ ܒܣܦܣ ܚܘ ܟܟܝܟܘܢ، ܢܦܠܐ ܟܪܡܐ ܐܠܗ ܕܝ ܒܬ ܐܟܠܐ ܠܗ ܟܟܝܟܘܢ ܒܚܪܘ. ܐܝܢܐ ܐܢ ܬܡܙܚ ܠܗ ܟܡ ܡܢܕܝ ܠܐ ܦܝܫܐ، ܘܐܢ ܩܝܡܚ ܙܐ ܩܕܡܬܐ ܙܐ ܕܠܐ ܐܬܪܝܚܐ ܡܢ ܦܡܢܝ، ܡܢ ܕܐܢܐ ܡܢܕܝܢ̈ܐ. ܩܕܡܬܐ ܙܐ ܡܚܠܚ ܠܗ ܬܐ ܕܐܙܠܢ ܕܐܘܐ ܡܢܕܝܢ̈ܐ ܕܠܐ ܐܬܪܝܚܐ ܡܢ ܦܡܢܝ. ܗܘܢ ܐܡܪܬܢ ܒܬܪ ܐܟܠܐ ܘܩܕܡ ܐܟܠܐ، ܕܐܟܝ ܡܚܠܝܬܘܢ ܠܗ، مثلا ܐܡܪܬܐ ܕܪܝܬܘܢ ܡܝܐ ܓܘܗ، ܐܝ ܬܙܐ ܒܐܝܕܝܟܘܢ، ܗܪ عفوا، ܗܪ ܡܚܠܝܬܘܢ ܪܝܩܝܬܘܢ، ܡܚܠܝܬܘܢ ܪܝܩܝܬܘܢ، ܕܠܐ ܦܝܫ ܫܚܬܐ ܚܘܕܐ. ܠܐ ܝܠܗ ܐܠܐ ܟܠ ܥܕܢܐ ܦܪܟܐ ܘܡܥܓܘܢ، ܦܪܟܐ ܘܡܥܓܘܢ، ܕܠܐ ܡܐܬܪ ܠܠܬܐ ܕܝܟܘܢ. ܗܘܢ ܐܡܪܬܐ ܛܠܐ ܬܪܝ ܓܗ̈ܐ لازم ܝܠܗ ܓܪܓ ܡܬܡܙܝܬܘܢ ܠܗ ܟܟܝܟܘܢ، ܥܕܢܬܐ ܐܚܪܢܐ ܡܝܐ ܕܪܝܬܘܢ ܓܘܗ، عفوا، ܪܝܩܝܬܘܢ ܒܣ ܡܠܝܢܬܐ ܝܠܗ. ܐܟܐ ܒܬܪ ܟܠ ܡܐܟܘܠܬܐ ܕܠܐ ܡܦܘܫ ܒܗܢ ܫܪܟܢܐ ܕܡܪܬ ܠܐ ܦܝܫܝ ܒܝܗ ܐܢܐ ܡܢܕܝܢ̈ܐ ܕܐܟܠܐ، ܝܥܢܝ ܐܟܠܐ ܕܠܐ ܦܝܫ ܚܘ ܟܟܝܢܝ. ܢܥܒܕ ܦܘܡܐ ܪܝܚܐ ܣܪܝܐ، ܒܬ ܥܒܕܐ ܓܘ ܦܘܡܢܝ ܚܕ ܪܝܚܐ ܠܐ ܒܣܝܡܐ. ܐܝܐ ܝܠܗ ܓܪܓ ܗܕܟܐ ܕܪܚ ܒܠܐ ܠܟܟܝܢܝ. ܓܪܓ ܡܩܕܡ ܕܡܟܝܬܘܢ، ܩܕܡܬܐ ܟܟܝܟܘܢ ܡܚܠܝܬܘܢ ܠܗ. ܕܝܐ ܒܫܩܠܢ ܕܘܪܫܐ ܕܝܗ، ܚܙܚ ܕܘܪܫܐ ܡܐ ܝܠܗ ܒܐܡܪܐ. ܐܟܐ ܕܘܪܫܐ ܐܝܬܠܢܝ ܐܠܦ. ܠܐ ܟܬܒܢ ܠܘܟܘܢ. ܐܚܬܘܢ ܗܘܠܗ ܟܬܝܒܐ ܐܟܐ، ܐܚܬܘܢ ܐܝܡܢ ܟܬܒܝܬܘܢ ܠܗ ܓܘ ܣܦܪܝܢ ܗܘ ܐܡܪܬܐ ܒܟܬܒܝܬܘܢ ܫܘܐܠܐ ܘܦܘܢܝܐ. ܐܟܐ ܐܢܐ بس ܟܬܒܢ ܫܘܐܠܐ. ܝܥܢܝ ܡܦܚܠܬܢܐ بس ܦܘܢܝܐ، ܠܐ ܪܒܐ ܡܡܓܝܠܢ. ܦܘܢܝܐ ܗܘܠ، ܫܘܐܠܐ ܗܘܠ ܐܟܐ ܐܢܐ ܒܟܬܒܢ ܦܘܢܝܐ ܕܝܗ. ܐܟܐ ܐܠܦ ܡܐ ܝܠܗ ܒܐܡܪܐ، ܟܡܐ ܙܢܝܢ ܕܫܢ̈ܐ ܐܝܬܠܢ؟ ܟܡܐ نوع ܕܟܟܐ ܐܝܬܠܢܝ، ܟܡܐ ܙܢܝܢ، نوع ܒܥܪܒܝ ܝܠܗ، ܟܡܐ ܙܢܝܢ ܕܫܢ̈ܐ ܐܝܬܠܢ؟ ܗܘ ܐܡܝܪܗ ܟܡܐ؟ ܬܠܬܐ. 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 ܡܢ ܫܡܝ؟ ܐܝ ܩܕܡܝܬܐ؟ ܨܪܘܡܝܬܐ. ܐܝ ܩܕܡܝܬܐ ܨܪܡܝܬܐ. ܨܪܡܝܬܐ ܝܥܢܝ ܩܛܘܥܐ. ܗܘܢ ܐܡܪܬܐ ܕܝ ܩܛܥܝ ܡܢܕܝܢ̈ܐ. ܨܪܡܝܬܐ. ܐܝܐ ܐܡܪܢܝ ܨܪܡܝܬܐ. ܘܕܬܪܝ ܡܐ ܡܢܕܝ ܝܠܗܝ؟ ܢܝܒ̈ܐ. ܐܢܐ ܢܝܒܝ̈ܐ. ܐܢܐ ܢܝܒܝ̈ܐ ܕܐܡܪܝܬܝ ܡܦܬܦܬܝ ܠܝ ܚܠܐ. ܢܝܒ̈ܐ. ܢܝܒ̈ܐ. ܘܕܬܠܬܐ ܡܐ ܡܢܕܝ؟ ܛܚܢܬܐ. ܐܢܐ ܕܝ ܛܚܢܝ ܐܟܠܢܝ ܛܣܠ ܓܘ ܟܣܐ. ܛܚܢܬܐ. ܛܚܢܬܐ. ܐܡܪܢ ܟܡܐ نوع ܕܟܟܐ ܐܝܬܠܢܝ؟ ܬܠܬܐ. ܨܪܡܝܬܐ، ܢܝܒ̈ܐ، ܐܢܐ ܢܝܒ̈ܐ، ܛܚܢܬܐ، ܐܢܝ ܕܝ ܛܚܢܝ ܐܟܠܐ. ܒܝܬ، ܐܝܟܢ ܐܝܬ ܦܨܝܚܘܬܐ ܕܗܘ ܕܢܩܕܢ ܫܢܗܘ؟ ܒܝܬ، ܗܘܠ ܒܐܡܪܐ ܐܝܟܢ ܕܐܟܝ ܝܗܘܝܐ ܦܨܝܚܘܬܐ ܕܗܘ ܕܝ ܬܡܝܙ ܗܘܝ ܟܟܐ ܕܝ، ܕܝ ܗܘܝ ܟܟܐ ܕܝ ܬܡܝܙ. ܕܐܟܝ ܝܗܘܝ؟ ܐܝܟܢ ܐܝܬ ܦܨܝܚܘܬܐ، ܓܚܟܐ، ابتسامة ܕܗܘ ܕܝ ܟܟܐ ܕܝ ܬܡܝܙ ܗܘܝ؟ ܕܐܟܝ ܝܗܘܝ؟ ܫܦܝܪܐ ܘܪܚܝܡܐ. ܫܦܝܪܐ. ܫܦܝܪܐ ܘܪܚܝܡܐ، ܘܪܚܝܡܐ. ܚܙܐ، ܡܪ ܡܪܐ، ܐܝܟܐ ܐܝܬ ܦܨܝܚܘܬܐ ܕܗܘ، ܗܘ ܫܦܝܪܐ، ܘܠܐ ܡܪܐ ܦܨܝܚܘܬܐ ܕܗܘ، ܫܦܝܪܐ ܘܪܚܝܡܐ. ܠܐ ܒܣ ܟܟܐ، ܫܦܝܪܐ ܘܪܚܝܡܐ. ܐܝܟܢ ܐܝܬ ܦܨܝܚܘܬܐ ܕܗܘ ܕܢܩܕܢ ܫܢܗܘ؟ ܫܦܝܪܐ ܘܪܚܝܡܐ. ܕܐܙܠܢ ܓܡܠ. ܓܡܠ. ܡܢܐ ܥܒܕܐ ܒܦܘܡܐ ܫܢ̈ܐ ܕܚܪܝ ܗܘܐ؟ ܡܐ ܝܥܒܕܐ ܓܘ ܦܘܡܐ ܐܘ ܟܟܐ ܕܝܐܟܠܝ ܗܘܐ؟ ܡܐ ܝܥܒܕܐ ܒܦܘܡܐ؟ ܕܐܟܝ ܝܗܘܐ ܦܘܡܐ؟ ܥܒܕܐ ܒܦܘܡܐ. ܐܝܟ ܗܘܠܗ ܟܬܝܒܐ ܡܢܐ ܥܒܕܐ، ܒܬ ܐܡܪܚ ܐܢܝ ܥܒܕܐ ܒܦܘܡܐ، ܡܢܐ ܠܐ ܟܬܒܚ ܠܗ ܥܒܕܐ ܒܦܘܡܐ. ܗܪ ܡܚ ܡܢܩܠܚ ܠܗ ܥܒܕܐ. ܥܒܕܐ ܒܦܘܡܐ. ܒܬܪ ܡܢܐ، ܒܦܘܡܐ. ܡܐ ܝܥܒܕܐ ܒܦܘܡܐ؟ ܫܚܠܐ. ܫܚܠܐ. ܗܪ ܡܪܐ ܐܘ ܕܝ ܨܠܝ ܡܝܐ ܡܢ ܕܝ ܐܡܪܚ ܫܚܠܐ. ܣܪܝܐ. ܡܣܠܝܐ. ܘܣܡܝܡܐ. ومسموم. ܘܣܡܝܡܐ. ܥܒܕܐ ܒܦܘܡܐ ܫܚܠܐ ܣܪܝܐ ܘܣܡܝܡܐ. ܕܐܙܚܢܝ ܕܠܬ. ܐܝܐ ܠܢ ܒܩܘܪ ܕܠܬ. ܐܪܐ ܡܫܝܚܐ ܐܬܐ ܠܫܢܝܟ؟ ܐܪܐ ܡܫܝܚܐ ܐܬܐ ܠܫܢܝܟ؟ طبعا ܐܝܢ. ܗܐ، ܐܝ ܡܫܟܚ ܠܗ، ܐܝ ܡܬܡܙܚ ܠܗ ܟܐ ܟܐܢܝ. ܐܝܢ. ܐܝܟ ܗܘܠ ܡܪܐ ܐܡܬ، ܐܝܡܠ. ܐܡܬ. ܐܡܬ، ܐܟܐ ܓܘ ܐܢ ܢܩܕܘܬܐ ܐܡܪܬܐ، ܒܨܦܪܐ ܘܪܡܫܐ، ܩܕܡ ܡܐܟܠܐ ܒܬܪܗ، ܐܟܐ ܕܐܟܝ ܕܝܠܗ ܐܡܝܪܐ ܠܢܝ، ܐܝܡܢ ܕܐܡܪܚܢܝ، ܒܬܪ ܟܠ ܡܐܟܘܠܬܐ. ܚܙܢ ܟܡܐ ܟܬܒܢ ܗܘ. ܗܪ ܐܝ، ܗܪ ܒܬ ܐܡܪܢ ܒܬܪ ܟܠ ܡܐܟܘܠܬܐ ܒܣ، ܠܐ ܟܬܒܢ ܐܟܠܬܐ. ܒܬܪ ܟܠ ܡܐܟܘܠܬܐ. ܐܟܐ ܒܨܦܪܐ ܘܪܡܫܐ. ܒܬܪ ܟܠ ܡܐܟܘܠܬܐ، ܒܬܪ ܟܠ ܡܐܟܘܠܬܐ ܐܡܪܬ ܠܗ ܚܘܕܐ. ܕܪܝܬܘܢ ܡܝܐ ܓܘ ܕܩܡ ܐܡܪܢ ܠܗ ܓܘ ܡܢܗܪܬܐ ܕܝܗ ܗܕܟ. ܐܝܟܢ ܙܕܩ ܕܢܛܪ ܠܫܢ̈ܐ ܕܝܠܢ؟ ܗܐ، ܐܝܐ ܪܒܐ ܝܠܗ. ܐܝܟܢ ܙܕܩ، ܕܐܟܝ واجب ܝܠܗ ܕܢܛܪܚ ܠܟܟܐ ܕܝܢ؟ ܐܟܐ ܐܢܐ ܬܠܬܐ ܢܩܙܐ ܝܠܗ. ܕܠܐ ܢܦܣܩ ܒܗܝܢ ܚܘܛܐ ܐܘ ܢܕܒܪ ܓܘܙܐ ܐܘ ܒܛܡܐ. ܒܝܬ، ܕܠܐ ܢܐܟܘܠ ܐܘ ܢܫܬܐ ܡܕܐ ܡܕܣܓܝ ܚܡܝܡ ܐܘ ܩܪܝܪ. ܓܡܠ، ܕܢܫܝܚ ܐܢܐ ܡܦܪܚܬܐ ܒܬܪ ܟܠ ܡܐܟܘܠܬܐ ܕܠܐ ܢܦܘܫ ܒܗܝܢ ܫܪܟܢܐ ܕܡܐܟܠܐ ܢܥܒܕ ܦܘܡܐ ܪܝܚܐ ܣܪܝܐ. ܐܢܐ ܬܠܬܐ ܝܠܗ. ܐܢܐ ܬܠܬܐ ܝܕܥܚ ܠܗ ܬܐ ܕܟܐ ܓܘ ܫܪܐ ܨܘܬܐ ܠܐ ܝܠܗ ܫܪܛ ܐܢ ܠܐ ܚܦܝܛܝܬܘܢ ܠܗ ܡܢ ܠܒܝܟܘܢ، ܐܢܝ ܕܝܕܥܚ ܠܗ ܐܝܐ ܝܠܗ. ܕܪܫܢ ܕܐܕܝܘܡ ܦܪܩ ܠܗ، ܚܪܬܐ ܡܫܪܚ ܚܕ ܕܪܫܐ ܐܚܪܢܐ ܒܚܕ ܕܪܫܐ، ܝܥܢܝ ܕܪܫܐ ܐܚܪܢܐ ܒܫܩܠܚ ܚܕ ܐܚܪܢܐ، ܕܪܫܐ ܕ22.